ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମସ୍ତଙ୍କୁ ସ୍ୱାଗତ। ତ ଇତାର ଆଗରୁ ଆମେ ଦୁଇଟା ପାର୍ଟ ଦେଇ ସାରିଲୁନ SSC CGL ର ପ୍ରିଭିୟସ୍ ଇୟର ମ୍ୟାଥ୍ କ୍ୱେଶ୍ଚନ୍। ତ ଇ ଧାରା ଚାଲବା ଆଗକେ ଆଗକେ ଅନେକ ଦିନ ତକ୍ ଚାଲବା। କେତେ ଦିନ ତକ୍, କେତେ କ୍ୱେଶ୍ଚନ୍ ଆମର ପାଖେ ଅଛେ ଦେଖୁ, ଇ ଧାରା ଚାଲିଥିବା ନ। ଆଉ ଭ୍ୟାକେନ୍ସି ବାହାରବାର ଧାରା ବି ଆମର ସାଙ୍ଗେ କମ୍ପିଟିସନ୍ କରୁଛେ। OSSC CGL ର ଭ୍ୟାକେନ୍ସି ଆସଲା, ତାର ପରେ ପରେ ଦେଖ RI ର ଫେର୍ ଘାଏ ନୋଟିସ୍ ଆସଲାନ, ଫରେଷ୍ଟ ଗାର୍ଡ ର ନୋଟିସ୍ ଆସଲାନ, ରେଲୱେ ALP ର ନୋଟିସ୍ ଆସଲାନ। କେତେ ଚାକିରି କରବ, କେତେଟା କରବ, କର ରେ ବାବୁ। ଏତ୍କି ଭ୍ୟାକେନ୍ସି ଆଗରୁ ଥିଲା କାହିଁ? ନାହେଲେ ଆମେ କାହିଁ ହେଇଥିତୁ ଇତି ତାହିଁ? ଆମର ବେଲକେ ଏତ୍କି ଭ୍ୟାକେନ୍ସି ନାଇଁ ଥାଇ ସତେ ବାବୁ। ଏତ୍କି ଭ୍ୟାକେନ୍ସି ଥାଇ କରି ପିଲା ଗୁନ୍ଦଲେ ହଉଛନ୍, ଦୁଃଖର କଥା। ଆଉ ଖାସ କରି ଆମର କୋଶଲ ବାହିର ପିଲା ଗୁନ୍ଦଲେ ହେବାରଟା ଆର୍ ଦୁଃଖର କଥା। ବାହାରର ପିଲାମାନେ ଜୁଏଲ ଜାଲି ଦଉଛନ୍, ପ୍ରିପାରେସନ୍ କରୁଛନ୍, ଧୂଆଁ ଉଠି ଯାଉଛେ। ଆରେ ବାବୁ, ଚେଇଁ ଶୋଇଥିବ ଯିଏ, ତାକୁ ଉଠେଇବ କିଏ? ଜାନି ଜାନି କରି ଜାନବେଡ଼ା ହେଲେ ତାହାକେ ବୁଝାବା କିଏ? ଆର୍ ଚେତି ଚେତି ଯିଏ ଶୁଇ ରହିଥିବା, ତାହାକେ ଉଠାବା କିଏ? ବାବୁ, କୋଶଲି ପାଠଶାଲା ବିଗୁଲ ବଜାଲାନ, ଉଠ, ଚେତ, ଆସ, ସ୍ମାର୍ଟ ଆପ୍ରୋଚରେ ଗଣିତ କରବାର ତରିକା ଶିଖ। ମ୍ୟାଥ୍ ରିଜନିଂରେ ଯଦି ତୁମେ 100% ସ୍କୋର କରିଦେଲ, ତୁମର ସିଲେକ୍ସନ ପକ୍କା ହେ। ଦୁନିଆର କେନ୍ସି ତାକତ ତୁମକୁ ରଖି ନାଇଁ ପାରେ। GK ରେ ତୁମେ ଯେତେ ପଢ଼ଲେ ବି 100% ସ୍କୋର କରବାଟା ମୁସ୍କିଲ ହେ। ଏଟା ଗୁଟେ ମାନେ ଅସରନ୍ତି ଅଛେ GK, କେନୁ ଆସବା କିଏ ଜାନିଛେ। ସେଥିର୍ଲାଗି ମ୍ୟାଥ୍ ରିଜନିଂ ହଉଛେ 100% ସ୍କୋରିଂ ହେ। ତୁମେ ମ୍ୟାଥ୍ ରିଜନିଂର ସ୍ମାର୍ଟ ତରିକା ଶିଖବାର ଅଛେ ବେଲେ କୋଶଲି ପାଠଶାଲାକେ ଆସ। ଯେନ୍ ମାନେ ବଲାଙ୍ଗୀରରେ ରହୁଛ, ପାଖେ ଅଛ, ଆସିପାରବ, ଭିଡିଓ ମାନେ ଦେଖ, ଭଲ୍ ଲାଗୁଛେ ବେଲେ ହେଲୁଆ ନାଇଁ ହୁଅ। ତ ଆଜି ଆମେ ଫେର୍ ଗୁଟେ SSC CGL ର ପାର୍ଟ କର୍ମା, ପାର୍ଟ 3 କେ ସମସ୍ତଙ୍କୁ ସ୍ୱାଗତ। ଚାଲ, ସ୍ମାର୍ଟ ଆପ୍ରୋଚରେ ଫେର୍ ଘାଏ ଗଣିତ କର୍ମା, ପ୍ରାକ୍ଟିସ କର୍ମା, ଯାର୍ ଦ୍ୱାରା କି ଆମକୁ ଆସବାର ଏକ୍ଜାମରେ ବହୁତ ଆରାମ ମିଲବା, ବହୁତ ଇଜି ୱେରେ ଆମେ କରିପାରମା। ଚାଲ ଦେଖୁଁ କାଣା କାଣା କ୍ୱେଶ୍ଚନ୍ ଅଛେ। କ୍ୱେଶ୍ଚନଟା ଦେଖ, ଇନ କହିଛେ ଦୁଇଟା ଭେସେଲ ଅଛେ, ଗୁଟେ ଥିରେ 35 ଲିଟର ସଲ୍ୟୁସନ୍ ଅଛେ, ମିକ୍ସଚର ଅଛେ, ଆର ଥିରେ 47 ଲିଟର ଅଛେ, ଆଉ ଦୁହିଥିରେ ମିଲ୍କ ଆଉ ୱାଟର ଅଛେ। ଇନ ରେସିଓ ଅଛେ ମିଲ୍କ is two water 17:18, ଇନ 28:19 ଅଛେ। ତ ଏଇ ଦୁଇଟାକେ ମିଶେଇ ଦିଆଗଲା ପରେ ଆଉ କେତେ ଲିଟର ୱାଟର ଫେର୍ ଏଡ୍ କରାଯିବା, ଯାର୍ ଦ୍ୱାରା କି ମିଲ୍କ is two water, ଗୁରସ୍ ଆଉ ପାଏନ୍ 1:1 ହେଇଯିବେ? ଆମେ ପହଲା ମିଶଉଁ, ଇନୁ 17 ଆସଲା ଆଉ ଇନୁ 28 ଆସଲା, ତ ମୋର୍ ମିଲ୍କ ହେଇଗଲା 45। ଇନୁ 18 ଆଉ ଇନୁ 19 ଆସଲା, 18, 19, 37, ତ ମୋର୍ ୱାଟର ହେଇଯିବା 37। ତ ଇନ ତ 45 ଅଛେ ବାବୁ, ଇତାକେ ବି ବରାବର ରେସିଓ କରବାର୍ କେ ହେଲେ ଇତାକେ ବି 45 କରବାର୍ ଅଛେ। କାହାକେ? ମିଲ୍କ ତ 45 ଅଛେ, ତ ୱାଟର 37 ଅଛେ, ପ୍ଲସ୍ କେତେ ଏଡ୍ କରମି? 8, ଯାର୍ ଦ୍ୱାରା କି 45 ହେଇଯିବା, ଆଉ 45:45 ଏନ୍ତା କରି 1:1 ହେଇଯିବା। ତ କେତେ ଲିଟର ଏଡ୍ କଲି? 8 ଲିଟର। ଆନ୍ସର ହେଇଯିବା 8, ଅପସନ୍ C ରେ ଅଛେ 8 ଲିଟର, ଏଟା ଆମର ଆନ୍ସର। ବହୁତ ଇଜି। କ୍ୱେଶ୍ଚନଟା ଦେଖ, ଏ ଗୁଟେ ଟାଇମ୍ ୱାର୍କର କ୍ୱେଶ୍ଚନଟେ। ଇନ A ଗୁଟେ କାମକେ 216 ଦିନେ କରସି, B ସେ କାମକେ 540 ଦିନେ କରସି, ଆଉ with the help of C, ମାନେ A plus B plus C ହେଇ ତିନି ଜଣ ମିଶଲେ 108 ଦିନେ ସେ କାମ ହେସି। ତ ଟୋଟାଲ ୱାର୍କଟା ଆମର, ତାକର LCM ହେଇଯିବା 1080। ତ A ର ଏଫିସିଏନ୍ସି କେତେ ହେବା? ଇ ଯଦି 1080ଟା କାମକେ 216 ଦିନ ନେସି ବେଲେ ଦିନେକେ କେତେ କରବା? ପାଞ୍ଚଟା କାମ କରବା। 1080 ବାଇ 216 ଇକୁଆଲ ଟୁ 5। ଏ 540 ଦିନ ନେସି 1080ଟା କାମକେ, ତ ଦିନେକେ କେତେ କରବା? 2। B ର ଏଫିସିଏନ୍ସି ହେବା 2। ତିନି ଜଣ 108 ଦିନ ନେସନ୍, ତ ଏତାକର ଏଫିସିଏନ୍ସି ହେବା 10। C ର ଏଫିସିଏନ୍ସି କାଣା ହେଇଯିବା? A plus B plus C ର ତିନି ଲୋକର ଯଦି 10 ହଉଛେ, ଆଉ A plus B ର ହେଇକରି 7 ହଉଛେ, ତ 7 କାଟିଦେଲେ C ର ଏଫିସିଏନ୍ସି ହେଇଯିବା 3। ତ 1080ଟା କାମକେ 3 ଏଫିସିଏନ୍ସିରେ କଲେ C କେତେ ଦିନ ନେବା? 1080 ବାଇ 3, ମାନେ 3 3 9, ଏ ଗଲା ବୋଲେ 18 ହେଲା, 318, 3 0 0, 360 ଦିନେ B ଏକଲା କରବା। ଆନ୍ସର ହେଇଯିବା 360, ଅପସନ୍ A। ଇ ପ୍ରକାରେ ହେଇପାରବା ବହୁତ ଇଜିଲି। ସିମ୍ପଲ ଇଣ୍ଟରେଷ୍ଟ, କମ୍ପାଉଣ୍ଡ ଇଣ୍ଟରେଷ୍ଟର ଗୁଟେ କମ୍ବୋ ନମ୍ବରଟେ ଆଇଛେ। ଇ ନମ୍ବରରେ କହିଛେ, ସିମ୍ପଲ ଇଣ୍ଟରେଷ୍ଟ ଦେଇଛେ 1040, ରେଟ୍ ଅଫ୍ ଇଣ୍ଟରେଷ୍ଟ 20%, ଟାଇମ୍ ଦେଇଛେ 2 ବରଷ। ତ same time, same rate of ଇଣ୍ଟରେଷ୍ଟରେ, same ପ୍ରିନ୍ସିପାଲରେ 2 ବରଷ ପରେ କମ୍ପାଉଣ୍ଡ ଇଣ୍ଟରେଷ୍ଟର ଆମାଉଣ୍ଟଟା କେତେ ହେବା ବୋଲି ପଚରିଛେ। ଇ କ୍ୱେଶ୍ଚନକେ ତୁମେ ଭିଡିଓଟାକେ ପଜ୍ କର, କାଲକୁଲେସନ କରି କରି ଦେଖ, କେତେ ଟାଇମ୍ ନଉଛ ଦେଖ। ଦେଖଲ, ଏବେ ତରିକାଟା ଦେଖ। ପ୍ରିନ୍ସିପାଲ ମୋର୍ 2 ବର୍ଷ, 20% ବେଲେ କାଣା ବାବୁ? 1/5। 2 ବର୍ଷର କଥା ପଡ଼୍ସି ବୋଇଲେ ସ୍କୋୟାରରେ ହେସି, 5ର ସ୍କୋୟାର ପ୍ରିନ୍ସିପାଲ ହେଇଯିବା 25, ଆଉ 6ର ସ୍କୋୟାର 36 ହେଇଯିବା ମୋର ଆମାଉଣ୍ଟ କମ୍ପାଉଣ୍ଡ ଇଣ୍ଟରେଷ୍ଟରେ। ତ ଯେନ୍ଟା ବି ଆନ୍ସର ଆସବା, ମୋର 36ର ମଲ୍ଟିପୁଲରେ ଆସବା। 36 କେନ୍ତା ପଣିକିଆ ତ ମୁଇଁ ନାଇଁ ଘୁଷି ବାବୁ, କିଏ ଘୁଷିଛ ବେଲେ ଚେକ୍ କର। ଯେ ନାଇଁ ଘୁଷି, ଯଦି 36ରେ କଟୁଛେ ବେଲେ 9ରେ ବାଧ୍ୟ କଟବା। ଆଉ ଗିଭେନ୍ ଅପସନ ମାନଙ୍କର ଭିତରୁ 9ରେ କଟଲା ନମ୍ବର ଗୁଟେ 9 ଅଛେ, 3744, ଇଟା ମୋର ଆନ୍ସର ହେବା 3744। ଇଟା ହଉଛେ the best. ଇତାନୁ ଆରୁ ବେଟର ଅପସନ କିଛି ନାଇନ, ଇଟା ହଉଛେ ବେଷ୍ଟ ତରିକା। ନେକ୍ସଟ କ୍ୱେଶ୍ଚନଟା ଦେଖ, ତିନିଟା ନମ୍ବର ଅଛେ କହିଛେ, ତିନି ନମ୍ବରର ରେସିଓ ଦେଇଛେ 12:13:14, ଆର୍ ତାକର ସମଷ୍ଟି ମିଶିଗଲେ 1872 ହଉଛେ। ତ ଯେନ୍ ସେକେଣ୍ଡ ନମ୍ବରଟା ଯେ 13 ରେସିଓ ରଖିଛେ, ସେଟା କେତେ ବୋଲି ପଚରେଇଛେ। ତିନି ନମ୍ବର N1, N2, N1, N2, N3 ବୋଲି କରି କହିଲି ମୁଇଁ। ତିନିଟା ମିଶିଲେ ଏତ୍କି, ତିନି ଲୋକର ରେସିଓ, ଟୋଟାଲ ରେସିଓ ହେଇଯିବା 39, ହେଲା। ଆଉ ମିଡିଲ ନମ୍ବରଟା 13, 39ରୁ 13, 39ରୁ 13 ବୋଇଲେ କେତେ? 1/3। ବୋଇଲେ ଟୋଟାଲ ଯଦି 3 ହେବା, ସେ 1 ହେବା। ଟୋଟାଲଟା କେତେ? 1872। ତ 3ର ଭ୍ୟାଲୁ 1872, 1ର ଭ୍ୟାଲୁ କେତେ? ବାଇ 3 କରିଦେମା, ବାଇ 3 କରିଦେମା, 624। ତ ମିଡିଲ ନମ୍ବର, ସେକେଣ୍ଡ ନମ୍ବର ଯେନ୍ଟା 624 ହେବା, ଅପସନ D ରେ ଅଛେ। ଇ ପ୍ରକାର ହେଇପାରବା। ବହୁତ ଇଜି, ବହୁତ ସୁନ୍ଦର। ନେକ୍ସଟ ନମ୍ବର, ଏ କ୍ୱେଶ୍ଚନଟା ଦେଖ, ଇନ କହିଛେ XYZ ବୋଲି ଗୁଟେ ନାଁଟେ। XYZ କାଁ କଲେ, 42 କେଜି କିଛି ରାଇସ୍ ଅଛେ, 40 ଟଙ୍କା ଯାର କେଜି, 42 କେଜି ସେନ୍ତାଟା, ଆଉ 60 ଟଙ୍କିଆ କେଜିର 58 କେଜି, ଦୁଇଟାକେ ମିକ୍ସ କରିଦେଲେ, ଆଉ ଯେନ୍ ମିକ୍ସଚର ହେଲା, ସେଟାକେ କେତେ ରେଟ୍ରେ ବିକବେ କେଜି ପ୍ରତି, ଯେନ୍ଟାକି ତାକର 20% ପ୍ରଫିଟ୍ ଆସବା ବୋଲଛେ। ଆମେ ମିକ୍ସଚରର CPଟା ବାହାର କରୁଁ। ଇନ ଦେଖ, 40 ଟଙ୍କା, ଇନ 60, ମିନିମମ୍ ତ 40 ଅଛେ, ତ ଇନୁ କେତେ ଏକ୍ସଟ୍ରା ପଡ଼ଲା? 20 ଏକ୍ସଟ୍ରା ପଡ଼ଲା କେଜିକ। କେତେ କେଜି ଅଛେ? 58 କେଜି। ତ ଏତ୍କି ଟଙ୍କା ଏକ୍ସଟ୍ରା ଅଛେ। ମିନିମମ୍ 40, 40ରୁ ଅଧିକା ଆସବା। କେତେ ଅଧିକା ଆସବା? ଏତ୍କି ଯେନ୍ ଏକ୍ସଟ୍ରା ଆସଲା, ଏଟାକେ 100ରେ ଭାଗ କରିଦେମା, ହେଲା। ତ ଏଟା ହେଇଯିବା 2 ଅଷ୍ଟା 16, 2 ପଞ୍ଚା 10, 1 11, 11.6। ତ 40 ମିନିମମ୍ ପ୍ଲସ୍ ଏତ୍କି, ତ ଏଟା 51 ଟଙ୍କା 60 ପଇସା ଆସବା CP। CP ଆସବା 51 ଟଙ୍କା 60 ପଇସା ମିକ୍ସଚରର। ତ SP କେତେ ହେବା? 51 ଟଙ୍କା 60 ପଇସାର 120 ବାଇ 100, 20% ପ୍ରଫିଟ୍ରେ ବିକବା। ଇଟା କଟା ବଛା କଲେ ହେଇଯିବା ଆମର 61.92। 61.92ରେ ବିକବେ, ଯାଦ୍ୱାରା କି 20% ପ୍ରଫିଟ୍ ହେବା। ଅପସନରେ ଅଛେ A, Aରେ ଅଛେ 61.92। ନେକ୍ସଟ। ଏଟା ଦେଖ ବାବୁ, ସକ୍ସେସିଭ ପରସେଣ୍ଟେଜ ଚେଞ୍ଜ ଉପରେ ବାରମ୍ବାର ବାରମ୍ବାର କ୍ୱେଶ୍ଚନ ଆଉଛେ। ଇନ କହିଛେ ଗୁଟେ କ୍ୟୁବେଟଟେ ଅଛେ, ଯାର କି ଲେନ୍ଥ 10% ବଢ଼ିଗଲା, ବ୍ରେଡ୍ଥ 20% ବଢ଼ିଗଲା, ହାଇଟ୍ 25% ବଢ଼ିଗଲା, ବୋଇଲେ ଭଲ୍ୟୁମରେ ନେଟ୍ ଚେଞ୍ଜ ପରସେଣ୍ଟେଜ କେତେ ହେବା, ଭଲ୍ୟୁମ କେତେ ପରସେଣ୍ଟ ବଢ଼ବା ବୋଲି ପଚରେଇଛେ। ଆମେ ଭଲ୍ୟୁମକେ କିଛି ବି ମାନି ପାରମା। ମୁଇଁ ଭଲ୍ୟୁମକେ 100 ମାନିନେଲି, ହେଲା, 100 ମାନିନେଲି। ତ ଏଇଟା ମୋର କେତେ ବଢ଼ଲା? ଲେନ୍ଥ 10% ବଢ଼ଲା, ବୋଇଲେ 10 ଥିଲେ ଇହାଦେ 11 ହେଇଗଲା। 20% ବଢ଼ଲା, 20%, ଏଟା 100ଟା 110 କର, କିଛି ଅସୁବିଧା ନାଇଁ। 100ଟା 120 ହେଇଗଲା, ଏଟା 100ଟା 125 ହେଇଯିବା ହାଇଟ୍। ତ ଦେଖ, 100 100 କଟିଗଲା, 100 100 କଟଲା, ଇ ଶୂନଟେ କଟଲା, ଇ ଶୂନ କଟଲା, ଇଏ ଶୂନ, ଇ ଶୂନ, ହେଲା। ଏବେ 25 ପଞ୍ଚା 125, 25 ଚାଉ 100, 4 ତିରି 12, ହେଲା। ଇନ ରହେଲା 11 ଗୁଣନ 3 ଗୁଣନ 5, 5 ତିରି 15 ଇଣ୍ଟୁ 11, 165। ଆଗରୁ ମୋର ଭଲ୍ୟୁମ ମୁଇଁ ନେଇଥିଲି, ଭଲ୍ୟୁମ ଥିଲା 100, ଏବେ ହେଇଗଲା 165। 100ରୁ 165କେ ପହଞ୍ଚିଲା, ମାନେ 65% ବଢ଼ିଛେ। ଅପସନ Cରେ ଅଛେ 65%। ଇ ପ୍ରକାର ହେଇପାରବା। ଭଲ୍ୟୁମକେ ତୁମର ହିସାବେ ତୁମେ ମାନି ପାରବ। ନେକ୍ସଟ କ୍ୱେଶ୍ଚନ, ସିମ୍ପଲ ଇଣ୍ଟରେଷ୍ଟର କ୍ୱେଶ୍ଚନଟା ଆଇଛେ। ଦେଖ, ଇନ କହିଛେ କିଛି ପଇସା 2.5 ବର୍ଷେ ଡବଲ ହେଇଯାଏସି, ତ ସେହି ପଇସାଟା କେତେ ବର୍ଷେ 42 ଗୁଣା ହେବା ବୋଲି ପଚରିଛି କ୍ୱେଶ୍ଚନରେ। ଇନ ଯଦି ଟଙ୍କାଟେ ଆମେ ଦେଲା ବୋଲେ 2.5 ବର୍ଷେ 2 ଟଙ୍କା ହଉଛେ ବୋଲେ ଇଣ୍ଟରେଷ୍ଟ କେତେ ଆଇଛେ? ଟଙ୍କାଟେ ଇଣ୍ଟରେଷ୍ଟ ଆଇଛେ, 1 1 1 2 ହେଇଛେ। ମୂଲ 1, ଇଣ୍ଟରେଷ୍ଟ 1 2। ତ 1 ଟଙ୍କାଟା ଯଦି 42 ଟଙ୍କା ହେବା ବୋଲେ ଇଣ୍ଟରେଷ୍ଟ କେତେ ଆସବା? 41। ମୂଲ 1, ଇଣ୍ଟରେଷ୍ଟ 41, ତ 42 ହେବା। ଟଙ୍କାଟେ ଇଣ୍ଟରେଷ୍ଟ ପାଇବାର୍ ଲାଗି କେତେ ବରଷ ଲାଗ୍ସି ବାବୁ? ଟଙ୍କାଟେ ପାଇବାର୍ ଲାଗି 2.5 ବରଷ ଲାଗୁଛେ, 2.5 ବରଷ ମାନେ 5/2 ଇୟର୍ସ। ତ 41 ପାଇବାର୍ ଲାଗି କେତେ ହେବା? 5/2 ଇଣ୍ଟୁ 41। ଏଟା କେତେ ହେବା? 5କେ 5, 5 ଚାଉ 20 ବାଇ 2 ବୋଇଲେ କେତେ ହେବା? 102.5, 102.5, ଅପସନ୍ D ରେ ଅଛେ ଆନ୍ସର, 102.5। ବହୁତ ଇଜିଲି ଆମେ କରିପାରମା ଏଟାକେ, ବୁଝି ପାରଲେ ହେଲା। କ୍ୱେଶ୍ଚନଟା ଦେଖ, ଇନ କହିଛେ ଗୁଟେ CPU ଟେ ଘିନଲେ ତାର ଉପରେ 11% ସେଲ୍ ଟ୍ୟାକ୍ସ ଦେବାର୍ କେ ପଡ଼ସି। ତ ସେଲ୍ ଟ୍ୟାକ୍ସ ଦେଇକରି 19,425 ଟଙ୍କା ଯଦି ପେ କରବାର୍ କେ ହଉଛେ ବୋଇଲେ ତାର ପ୍ରିଣ୍ଟେଡ୍ ପ୍ରାଇସ୍ କେତେ ବୋଲଛେ? ତ 111% କେ 19,425, ତ 100% କେ କେତେ? ସେଟା ହେଲା ପ୍ରିଣ୍ଟେଡ୍ ପ୍ରାଇସ୍। 100% କେ କେତେ ହେବା? 19,425 ବାଇ 111 ଇଣ୍ଟୁ 100। ଏଟା ଦେଖ, ଏଟା କଟା ଛଟା କର, 175 ହେବା। 175 ଗୁଣନ 100, 17,500 ହେଇଯିବା ତାର ପ୍ରିଣ୍ଟେଡ୍ ପ୍ରାଇସ୍। ଅପସନ୍ କେତେରେ ଅଛେ? ଅପସନ୍ D ରେ ଅଛେ। ତ 17,500 ଟଙ୍କା ଯେନ୍ ଭ୍ୟାଲୁ ତାର ଥିଲା, ଏବେ ସେଲ୍ ଟ୍ୟାକ୍ସ ଲାଗିଗଲା ପରେ 19,425 ଟଙ୍କା ଦେବାର୍ କେ ପଡ଼ବା। ନେକ୍ସଟ କ୍ୱେଶ୍ଚନଟା ଦେଖ, ବହୁତ ବଢ଼ିଆ କ୍ୱେଶ୍ଚନଟେ, ପାଇପ୍ ଏଣ୍ଡ ସିଷ୍ଟର୍ନ ଉପରେ ଆଇଛେ। ଇନ କହିଛେ ABC ତିନଟା ପାଇପ୍ ମିଶିକରି ଗୁଟେ ଟାଙ୍କିକେ, ଗୁଟେ ସିଷ୍ଟର୍ନକେ ଫିଲ୍ ଅପ୍ କରବାର୍ ଲାଗି 270 ଘଣ୍ଟା ଲାଗ୍ସି। ତ ଇମାନେ 90 ଘଣ୍ଟା ଚଲଲେ ତିନି ଲୋକ ମିଶିକରି, 90 ଘଣ୍ଟାକେ କେତେ ଫିଲ୍ ଅପ୍ କରବେ ବାବୁ? 270 କରସନ୍ ଟୋଟାଲ କେ। 90 ଘଣ୍ଟା ଚାଲଲା ବୋଲେ ୱାନ୍ ଥାର୍ଡ ଫିଲ୍ ଅପ୍ ହେଇଯାଇଛେ, ବାକି ରହେଲା ରିମେନିଂ ଟୁ ଥାର୍ଡ। ଟୁ ଥାର୍ଡ କେ A plus B କଲେ, C କେ ବନ୍ଦ କରି ଦିଆଗଲା। ଇମାନେ କେତେ ଘଣ୍ଟା ନେଲେ? 270 ଘଣ୍ଟା ଟୁ ଥାର୍ଡ କରବାର୍ ଲାଗି, A ପୁରା କରବାର୍ ଲାଗି, ଏକ କରବାର୍ ଲାଗି 270, ଇ ଟୁ ଥାର୍ଡ କରବାର୍ ଲାଗି 270। ତ ଏଫିସିଏନ୍ସି କାଣା ହେଇଯିବା? 1/2/3 ହେଇଯିବା ଏଫିସିଏନ୍ସି। କାର ଏଫିସିଏନ୍ସି ଏଟା? A plus B plus C by A plus B। A plus B ର ଏଫିସିଏନ୍ସି କାଣା ହେବା? 1/2/3। ଉଲ୍ଟି ଗଲେ କାଣା? 3:2। ତ A plus B plus ତିନ୍ ଗୁଣା efficiency, A plus B plus C total, ଆଉ A plus B ର ଏଫିସିଏନ୍ସି 2, ବୋଇଲେ ଇତାର C ର ଏଫିସିଏନ୍ସି କେତେ ହେବା? 3 ମାଇନସ୍ 2, 1। 3 ଏଫିସିଏନ୍ସି ବାଲାକେ 270 ଘଣ୍ଟା ଲାଗୁଛେ, ତ 1 ଏଫିସିଏନ୍ସି ବାଲାକେ 3 ଗୁଣନ 270, 881, ସରି, 810, 810 ଘଣ୍ଟା ଲାଗବା। ଅପସନ୍ B ରେ ଅଛେ। ବହୁତ ପିଲା ବୁଝି ନାଇଁ ପାରିଥିବ, ଆରାମରେ ଭିଡିଓଟାକେ ଦେଖ, ଆଉ ମୁଇଁ କାଣା କାଣା କହବାର୍ ଲାଗି ଚେଷ୍ଟା କରୁଛେଁ ସେଟା ବୁଝବାର୍ ଲାଗି ଚେଷ୍ଟା କର। ଦୁଇ ତିନି ଥର ଦେଖିଲା ପରେ ହୁଏତ ବୁଝି ଯାଇ ପାରବ। ଦେଖ ରେ ବାବୁ, ଏଟା ହଉଛେ ଟାଇମ୍ ୱାର୍କ ଉପରେ। ଭ୍ୟାଲୁ ମାନେ ଦେଖ, ଏଟା SSC CGL ହେ ବାବୁ, ଗ୍ରାଜୁଏଟ୍ ଲେଭେଲ, ଅଫିସର ହବ ପରେ। ଦେଖ, ଇନ କହିଛେ A ଆଉ B ମିଶିକରି ଗୁଟେ କାମକେ 339 ଦିନେ କରସନ୍, A ଏକଲା ସେଇ କାମକେ 565 ଦିନେ କଲେ B କେତେ ଦିନେ କରବା? ଇତାର LCM ହେବା ଟୋଟାଲ ୱାର୍କ। LCM କେତେ ଏଟା? 113 ର 3 ଗୁଣା, 113 ର 5 ଗୁଣା। ତ ମୋର LCM ହେବା 113 ଗୁଣନ 3 ଗୁଣନ 5, ଟୋଟାଲ ୱାର୍କ। ତ ଇତାର ଏଫିସିଏନ୍ସି କେତେ ହେବା? 5। A plus B ର ଏଫିସିଏନ୍ସି 5, ଆଉ A ର ଏଫିସିଏନ୍ସି କେତେ ହେବା? 3। ତ B ର ଏଫିସିଏନ୍ସି କେତେ ହେବା? 5 ମାଇନସ୍ 3 ସମାନ 2। ତ B ସେ ପୁରା କାମକେ କେତେ ଦିନେ କରବା? 2 ଏଫିସିଏନ୍ସିରେ କରବା। 113 ଗୁଣନ 3 ଗୁଣନ 5 ବାଇ 2 ହେଲା। ଏଟା ଦେଖ, ବାଇ 2 ହେଲା, ତ ଏଟା 56.5 ଗୁଣନ 15 ହେଲା ବାବୁ। 15 ପଞ୍ଚା 75 7, 15 6 90 7, 97 9, 15 ପଞ୍ଚା 75 9 84, 75 9 84, 847.5 ମୋର ଆନ୍ସର ଆସିଯିବା। କେନ ଅଛି? Option C। ବୁଝିହେଲା ବାବୁ? କାଲକୁଲେସନ୍ ଦେଖ କେତେ ହଉଛେ, ହେଁ? ତ ଇଟା ଥିଲା SSC CGL ରେ ଆସିଥିବା ଫେର୍ କିଛି ମ୍ୟାଥ୍ କ୍ୱେଶ୍ଚନ୍। ଯଦି ଭିଡିଓଟା ଭଲ୍ ଲାଗଲା, ଭିଡିଓକେ ଲାଇକ୍ ଟେ କର, ସେୟାର ଟେ କର, ଆଉ ମନେ ଅନୁସାର ମତାମତ ବି ଦିଅ। ଯେନ୍ ମାନେ ଚ୍ୟାନେଲ ପେଜରେ ନୂଆ ଅଛ, ଚ୍ୟାନେଲକେ ସବସ୍କ୍ରାଇବ କର, ଯାର୍ ଦ୍ୱାରା କି ଇ ପ୍ରକାର ଭିଡିଓ ମାନେ ତୁମର ପାଖକେ ସିଧା ପହଞ୍ଚି ଯିବା। ଆର୍ ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ ମୋର ମନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ଫେର୍ ମୁଇଁ ବହୁତ ଜଲ୍ଦି ଆସମି, ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ କିଛି ନୂଆ କନସେପ୍ଟ ଧରି। ସେତ୍କି ବେଲ ତକ୍ ରହିଲି, ଜୁହାର, ଜୟ ମା ସମଲେଇ।